መርሐባ ብኩም ሓይሳም ወሓይሳት መተቅበለት ወዔፍየት በርናምጅ ቴራብ። ዮም ምዕል ምስል ዎሮ ምነ እሙራም ኬትበት ቅሰስ ትግራይት እስታዝ እብራሂም እድሪስ ማለት እስታዝ ክርቢት ሀላ ምስልና። እሊ ዎሮ ምነ እሙራም ኬትበት ናይ ቅሰስ ትግራይ ሰበት ገአ ዮም እግል አወል ዶል ዲብ በርናምጅ ቴራብ ምስልና ሀላ። መርሐባ ብካ እስታዝ። ዲብ ወክድ እምትሓናት ወዲብ ሐጪር ወክድ ሰኒ ብህላትካ ዲብ እሊ በርናምጅ እብ ሀለዮትካ እግል ሐምደካ ፈቴ። ላኪን መተቅብለትና ብዙሕ ዶል ዲብ እሊ በርናምጅ ኢረአውካ ዲብ ራድዮ፣ ላኪን ብዙሕ ቅሰስ ናይካ ሰምዐው። እስታዝ እብራሂም እድሪስ አው እስታዝ ክርቢት ምን ቱ? أهلا أحمد جمعة، بسم الله الرحمن الرحيم. أساسا እተ በርናምጅ አነ ጋሻይ አናኒ፣ ላኪን ሎም ለቅብላትከ ትገሳይ ብሰራሐት ተምኔ ዐልኩ ያኒ። ፈእብራሂም እድሪስ መሐመድ እትበህል ወክርቢት እትአመር ወከም መደርስ ዲብ መዲነት ከረን እሸቂ ህሌኮ። እስታዝ እብራሂም፣ እንተ ዎሮት ምን እብ ትግራይት ለኢደርሰው እንተ። ሰሕ። ብዝሓም እብ ትግራይት ለኢደርሰው ህይ እግል ትግራይት ለአትሓውነ። ብዙሕ ቀሰስ ላኪን ከተብከ እበ። አወል ሚ ቱ ዲብ ትግራይት እግል ልትሐሰር ለቀሰቤከ? እግልሚ ሉቃት እድንያ ለትትአመር፣ ሓምሰይት ሉቃት ዲብ ምጅልስ ቅራን አው ልእመም ልምተሕደ ለትትአመር ዐረብ እበ ለደርሰ ነፈር እብ ትግራይት እንደ ከትባ ቀሰስ እግል ልክተብ፣ ሽዕር እግል ልክተብ፣ አምር ክቱብ እግል ልክተብ፣ ብዝሓም ለልትጸበሩ ኢኮኒኒ። ሙምክን ለሰአሌ ቀሪብ ገብእ እግል ብዝሓም። እግልከ ላኪን መፋጀአት እግል ኢዳ እግልከ ለቤልኮት። ወላሂ አሕመድ ጅምዐ፣ አነ ጠብዓን እብ ዐረቢ ደረስኮ ክመ ትብሎ ህሌከ። ወለመሓወራት ናይለ ክታቢ አወል፣ ናይለ ክታባቼ አወል እብ እለ ዐለ፣ እብ ዐረቢ ዐለ። ሐር ላኪን ምን ዐረቢ ወኬን ለትትበጽሐኒ ሉቀት ክም ሀሌት እግል ይአመርኮ። ኢደረስኮ ባኒ። ላኪን ድራሰ መሳኤ ናይ መዳርስ ናይ ምሰ ዲቡ ክልኤ ሰነት ዳርስ አነ ለሕሩፍ ናይለ ግእዝ በስ እሉ እግል እጽበጥ። እሉ ከም ጸበጥኮ፣ ለአምር ክቱብ ተጅወ ሰበት ሀለ፣ ጠብዓን አምር ክቱብ ሉቀት እምር አለቡ፣ እብ አይ ሉቀት ልከተብ ቀድር። ፈአነ እግለ ሉቀት ናይለ እምየ አው እግለ ሉቀቼ ፈአውለውየት እግለ የህይብ እንዴ እበ እበ ትግራይት እበ ክታበት አሰብዴኮ ወእበ እከትብ ህሌኮ። ማለት ወደ ብዝሓም ሚ ትመሰካ ለሸርሕ ግዜያት እግል ተርሕቦ እግልዬ፣ ሕሩፍ ናይ እብ ትግራይት ለልትከተብ መብዝሕ ዶል አስልየቱ ናይ ብዕዳም አው ናይ አምሓርኛ አው ናይ ትግርኛ አው ናይ ብዕድ ነስወ። ዲበ መውላድ ንእቴ። እንተ ለመትሐሳር ናይካ ዲበ ክምሰልቱ ብዙሓም እንደ ለሀድጎ ሰበት ሰዓኮቱ ክም ጋሻይ የምጽእካ ለመብድእ መእተይ እግል ልግበእነ ቀደም ዲበ ክትባትከ እትየት፣ ቀደም ዲበ ለሸቅየከ ወሸቅየት፣ ቀደም ለትቀረእ ዲብከ ዲቡ እትየት፣ ልቀት ትግራይት ወሕሩፍ ግእዝ መውላዶም። መውላድ ናዮም አወል፣ አዘ ምን ብሎ አነ ገለ ክታባት እበ ሉቀት ናይ ትግራይት ከተብኮ ምን ገብእ፣ እግልሚ እብ ትግርኛ ከተብከ ብሉኒ። ጅወ ቅርኡ ትግርኛ ቱ ወለ ትግሬት ሐቆ እግል ተአምሩ ቱ። ለሕሩፍ ናይ ትግርኛ አው ናይ አምሓርኛ በስ ንስኡ ሀለው። ላኪን እለ ሕሩፍ ለአሳሰን ግእዝ ቱ። ግእዝ ሰለስ ትነፈዕ ቡ። ትግሬ፣ ትግርኛ፣ አምሓርኛ እሎም ሰለስ ሐተ ልትባጽሖም። ወአስሉ ምን አልጀዚረ አልዓረቢያ ማጽእ ቱ፣ ሉቀ ሰበእየ እንደ ልባል ማጽእ፣ አው ሕሩፍ ሰበእየ እንደ ልባል ማጽእ ቱ። ሕሩፍ ሳባ ማለት። አይወ፣ ሕሩፍ ሳባ ማለት። ምን ሰቃፋት ዐረቢየ ምኑ መጽአ ወእትለ ዐድ ወእለን ሰለስ ትነፈዕ ቡ። አዜ ልብሉኒ ያኸ ግሜ እብ ዐረቢ ኢትከትቡ ለትግረ ዲብ ሀላ ግልመ ብሕሩፍ ዐረቢ ይከትቡ። መትሐገዘት ትግሬ። ትግረ ሕሩፍ ናየ በ ወትግረ ልቀት ለትትከተብ ተ። ፈያዕኒ ብሰራሐ ገሌ ለሕሩፍ ሰበ ኢደርሰየ ሰበት ኢልአምረ እግል ልግበእ ቀድር። መራት የነ ምሳድፍ መተካርመ ሀላ። ያኒ ዎሮት ዐረቢ እግል ልግበእ ለሐዜ። ዐረቢ ኢኮን አስሉ። አሰልከ አሰልከ ቱ። ያ ሰላም። ሰሮም ለዐረቢ እት ለሐዙ ላ ለዐረቢ ኢረክበው ወላ ለናዮም ኢረክበው። ምግብ ምግብ ተርፈው። ክማ ስቁ ለሀለ እግል ልክራየ ዲብ ህብጠን ለሀለ መልጭ ምነን። ከምሰለ ገበው። ፈብሰራሐ ለሉቀትና ዎሮት ምን ማርስ እንደ መጽአ ኢኮን እግል ልክተብ እበ እግል ልቅረብ። ሕና ሰባ። ፎንካ እሊ ሰበብ እሊ ቱ አነ ወቡ እብ ትግራይት እግል እክተብ ለትበገስኩ። ምን ለሉቀት ሰባ ሕናቱ። ወሕናቱ እንደ ጠውረ ሕናቱ ንክተብ እበ ልብና። ፈአሳሰን ግላ ለሕሩፍ እሊ ለሕሩፍ ናይ ትግርኛ ቱ አው ናይ አምሓርኛ ቱ ለልብሎ፣ ያኒ ቀለጥ ክም ሀለው ብለ መናሰበት ግለሱ ለመቀድር ለበክት ለብከኒ ባረከላሁ ፊክ። ለአኑ ምን ልብሎ፣ ለሕሩፍ ክም ርኤካ፣ ለሉቀት እበ ክቱበ ለትግርኛ ተ፣ ወለ ትግሬ ተ፣ ወለ አምሓርኛ ተ ግድ ተአምር፣ ግድ ተቅራበ። ከልመ ከልመቴን ቀዳሕ ኦ ትግርኛ ትብል፣ ትግርኛ ጸንሐከ ምን ገብእ። ላኪን እለ ሕሩፍ ከመ ብዕዳም አንቁመ ትብለኒ ሌካ። አንቁመ። አይዋ። አዘ እለ ሕሩፍ እሊ አግእዞ ማለት፣ አግእዞ እምብለ ህና። አግእዞ፣ አይዋ። ክመ ግለ ብዕዳም ትትበጽሐ፣ እንገ ትግራይትመ ክም ትትበጽሐ፣ ወእሙር ሕሩፍ ናይ ትግራይት ክምሰልቱ። ፈአሳሰን ለሕሩፍ ከመ ለእምብሎ ህሌነ ሕሩፍ ትግራይት እቡ ተ ለትትከተብ። ትግራይት እብ ዐረቢ ትትከተብ። እብ ዐረቢ ትትከተብ ከም ሕሩፍ ናየ አለበ ትግባእ በ። ፈትግራይት እምርት ሉቀት ተ ወእምርት ናየ ሕሩፍ ለባተ። እብለ መናሰበት ትግራይት ምነ አወላያም ክታብ ቅዱስ ለተርጀመ እበን እሙራት ሉቃት፣ ብዝሓም ምኤምረት፣ ብዝሓም መሻይክ ክስታን አው አቅሽሽቲ ለከትበው እበ ሰበት ተ፣ ዲብ ብዕዳም፣ ምን ብዕዳም ለትሰለፍ አው ምን ብዕዳም ለትሐዜ ኢኮኒ። ሉቀት ተ ክመ ለትብለኒ ሌካ፣ ትግራይት እትሊ ወክድ እሊ ዲብ ክቱብ እትሐመቅ ገይሰ ሌት ልትበል። መሰለን እሊ ልትብለኒ ጸንሐካ፣ ትግራይት ናይ ብዙሕ ታሪክ ትዳግም ጸንሐካ። ላኪን ካሰተን ዲብ አምር ክቱብ ይሄረረትኒ፣ ይጌሰትኒ፣ ሚ ቱ ለሰበብ? ወላሂ ለአስባብ ብዙሕ ተሐመጀም። ሰብአ ለትግራይት ሰብአ ሐቆ ኢበጥረ እግላ። አነ አዜ ኢዛ ካን ክታብ ወዴኮ ምን ገብእ፣ አው ገሌ ወዴኮ ምን ገብእ፣ ለሰብአ ኢቀርአ ገብአ ምን ገብእ ለክታብ እግልዬ ከሳረት ቱ። እብ እትጃህ ዎሮት ትርኤ፣ ያኒ አጀኒት፣ እተ ዓመተን ለፈን ናይለ ትግሬ፣ አጀኒት ሙብድዒን ጀዳይድ ትርኤ። ፈሰኒ ሱብድያም እንደ ህለው ለደረጀት ናይለ ክም በጽሐው ክምሰልነ እግል ኢልግበኦ ፈርህ አናመ። እብለ ሙጅተማዕ ሸጅዖም ይሀላኒ። ሐተ እብለ ዲብ ትርኤ ለሙጅተማዕ ዓመተን ለሙጅተማዕ ናይለ ትግራይት ለሉቀት ክም ናዩ እንደ ነስአያ እግል ልጠወረ ይሐዛኒ። መረት አሕመድ ጅማዕ ኖስ ከሙቃበለት ዋዲ ዐልከ ምስል ሸባብ ዲብ ሀበሮ። ፈኦሮት ምነ ሹዓራእ፣ ህጻን ብሰራሕ መቅደረት ለቡቱ። ፈዲበ ሉቀት ትግራይት ንልትሃገሙ ቤላ። ትግሬ ንጠውር ልብሎ። ላ፣ ላ፣ ትግሬ ጠውርታ። ህቶም እተ ደረጀታ ትረፍዖ። ህቶም ልጠወሮ ዲበ ቤላ። ያ ሰላም። አዜ አነ ለፈልሰፈት ናየ ዐጅበተኒ። ላኪን ለረአይ ናየ ዐክስ ናየ ረአዩት። ድድ ናየ ትገብእ። ድድ ናየ እግል መስለካ። ሉቀት እስታዝ ስሌማን እንዴት ትታገለ? እስታዝ ስሌማን ቱ፣ እስታዝ ስሌማን ፈቲ ብሰራሐ ወአሽዓሩ ፈቲ ወፈን ናዩ። ምነ ፈልሰፈት ድን ትግረይት ብዙሕ ሸባባት ላ። አይወ፣ አይወ። አዜ እስታዝ ስሌማን ቤላ ለትግረይት አሳሰን ጠውርታ። ትግረይት ጥውርት የሌትኒ፣ ላኪን ታጅረታ። ያኒ አነ ብሉ በላካ ዘይ اللغة العالمية الأولى ጋበት ለሊት እንግሊዚ። ምና ለሐውል አለቡ ብሰራሐ ያኒ። እተ ሙፍረዳት ረአይነ ምን ገብእ። ላኪን ሰብ ረክበት ወሰብ ጠወረያ። አዜ ንሕና እለ ሉቀትና፣ ክመ ለትብሉ ለካ ዲብ መክቱብ ተሐምቅ ሀሌት ቤልካ። ተሐምቅ ሀሌት ሰብአ ለሐምቅ ሀላ። ህተ ሐምቀት ኢኮኒ። ከአሳሰን ሉቀት ጥውርት አው ሉቀት እምርት አው ሉቀት ዐባይ እግል ኒበል ጋር መ እግል ለሀለ ብዲብ መስለካ። መትሃግየተ እግል ልብዝሖ ቦም። በዐላ ክእነ ክምሰለ እግል ልሽነም በብ ዲብ አነ ትግረ አነ ወትግረ ከትብ። ልሽነም በብ ወልትሐበን በብ። ያ ሰላም። መክቱብ እግል ልከተብ በቡ፣ አፍላም እግል ልግበእ ቡ፣ ለኬትበተ እግል ልሸጅዖ ብዲቦም። ፈአሳሰን ሉቀት ዲብ እሊ ክታብ እተ ብዳየተ ካትበ ህሌኮ። ሉቀት ጠወረት እግል ኒበል ገብአነ ምን ገብእ፣ መትሃግየተ እግል ልብዝሖ ቦም፣ ወብዙሕ እበ ለትከተበ ክቱብ እግል ለህለ ብዲቡ። ትግሬ እስክ እሊ ገብአ ዲባ፣ ጥውርተ እግል ኒበለ ኢንቀድር። ትግሬ ጠወረትኒ። ወለኢጠወረ ህነ ሰብአቱ። ዲብ እለ ክል ዶል እት የነ ለሐምየ አነ ንቅጠት ምን ብዝሓም ረከብክዋ፣ ብዝሓም ዶል እስተእሎም ትግሬ ጥውርት ተ፣ ሰብ አለበ። እብ መትመዳድ ርኤከ ምን ትግሬ ብዝሕት እት ክል አካን ህሌ፣ እት ኩሉ አቃሊም ህሌ። አየ ሀለ ለነቆስ፣ አክል ሕድ ለነቃስ ነአምሩ ህሌነ። ሚ ቱ ለነቃስ? አነ እንተ ኦሮ ኬትባይ እንተ፣ መሰለን፣ ምስል መተቅብለት እግለ ተአምራተ፣ ሐረ ምን ለከተብካሀ ክታብ ናይከ፣ እለ ሓሪት እብ ሓሪተ ለትብል ቱ፣ ባነ እግል ንህደግ ዲባቱ፣ ለሳደፌከ ዲያ መታክል ምስል ምጅተማዕ እግል ነተአምሩ ቱ፣ ላኪን ዎሮት ምነ እግል ንትሐበን ቦም ለብነ እንደ ከትበው፣ ሚ ሓለፍከ፣ ሹ መሳልድ ሓለፍከ እግል ንትሃገ ዲያ። ላኪን ክል ዶል ትግሬ ጥውርት ተ። ላኪን ሰብ አለባ፣ ምን ባላትና ተ? አነ ክል ዶል ትትፈመኒ ኢገት ለቀድየት ትብል። ሰብ አለባ ያ አሕመድ ጅማ፣ ሰብ አለባ እንደ እብል፣ አነ ለሰበከ ባዕድ አልሙጅተመዓት ሀላ። ዲብ በረ ሀለው ንበሎም፣ ከዲብ ሙጅተመዓት ሀለው። ሰብዕ ነፈር ዲብ ሐተ ቁርፈት እጁራም ቶም። ኦሮት ነፈር ምነ ቀውምየቶም ሸሪጥ አፍገረ ምን ገብእ፣ ኦሮ ሸሪጥ ወከፈዮም። ላኪን ሰብዕ ልዛበው። ሰብዕ ሸሪጥ ምስል ለሽቁ ኢኮን፣ አው ሰብዕ ሲዲ ምስል ለአቱ ምስል ለስምዑ ኢኮን። ኦሮት ግለ ቁርፈት ኩሉ አስመዐ ዐለ። ላኪን ግለ ሉቀት፣ ግለ ጠውሮ፣ ወግለ ነፈር ለሙብድዕ አው ለፈናን፣ እግሉ እግል አትናያቱ ለወድወ ሀለው። ብሰራሐ ዲብ ሙጅተመዕነ ትግረ ለብዛሕ የሌትኒ። እተ ሙጅተመዕነ ትግረ እለ ትነቅስ ምኒነ። ያዕኒ ኦሮት መቅደረት ለቡ። አነ አዜ ለስለከ ሉቀት ኦሮት ኩለት ይከድማኒ። ስሌማን፣ እንተ አሕመድ ጅማ ብትጃህ ከድም ሀሌከ፣ አነ ብትጃህ ከድም ሀሌከ፣ አነ ወእንተ ካፍያም ይሕናኒ። እግልና ልደግፈነ እግል ሀለ ብዲቡ፣ እግልና ለሳዕደነ እግል አብሽር ልበነ እግል ሀለ ብዲቡ። እግል ሑዳም ጠለቀት ምን ገብእ፣ አዜ እግል ትግራይ ሹፍ፣ ያኒ ዲበ ተጥዊር ናይለ ሉቀት አው ተጥዊር ናይለ ንትሃገ ዐልነ። ተጥዊር ኦሮት ለአሰብዴ፣ አተጠውር ብራህ መጽእ። ሐር ለካትብ ምና እለ ፈግር ያለ እምበር ለካትብ ኮ ትመስለከ። ክመ ሻከት ንረዩ። ሻከት ሼከፍካን ገብእ ዘሬ። ያ ሰላም። ማያ ቀለም ሐደከተን ገብእ ሐላት ዝግ ቤረ ባጥረ። አዘ ለኬትባይ እንዴ ሸቃ ወእንዴ ከትበ አፍገረ ምን ገብእ እተ ሙጅተማዕ። ለሙጅተማዕ ስሙይ ቱ። ለሙጅተማዕ ስሙይ ቱ፣ ወህቱመ ጀዲድ እግል አፍግር ቱ። ያ ሰላም። ላኪን ኢዛ ካን ሐተ ቅሰት ከተብኮ። ለሐዘ አካን ኢበጽሐት ምን ገብእ፣ አው ክታብ እንደ ገብአት፣ አው ፍልም እንደ ገብአት፣ ዲብ እተ ሙጅተማዕ፣ አው ለርሳለት ሐዜ ለኮ ተሓልፍ ኢቀደረት ምን ገብእ፣ ካልእ እግል አፍሬ ኢቀድርን። ከዲበ ተጥዊር ልንብል ለሌና፣ እለ እትመት ለንርእያ ለሌና ዲበ ቴሌቪዝዮን። እትመት እንተ አሰብዶ ከፎ ዐለት፣ ዮም ሌለ ከፎ ህሌት። እንተ አሰብዶ ብሰራሐ ገሌ ድዑፋት ልትረአ ዐለ። እንተ ትጠወር፣ እንተ ትጠወር፣ እንተ ትጠወር፣ እንተ ትጠወር፣ ማሻአላህ ለእትመት ቀዳያ እጅትማዕየት ተሀርስ ህሌት። ሐተ ለሙብድዒን ዲበ ለሀለው፣ ለሙመስሊን ለእምብሎም ናይ ትግሬ ዛት ለመስሉነ እግልና ዲበ ሀለው። እሎም ምስለ እንደ ልትአቅለሞ ወምስለ እንደ ልትመሳሰሉ መጸው፣ ዮም ሌለ ለብዳየት ናያ አወል ሐለቀት ለሰብዴት፣ ወለ ሐለቀት የምክን ዮም ምስል ረኤናሃ። ለፍርቅ ቤናተን ቃረንካሁ ምን ገብእ ርኡይ ቱ። ፈእለ እትመት ሰበት ዋሰለት እንደ ትጠወር መጸት። ከለሺ እንደ አሰብዴካሁ ዋሰልከ ቡንጎ ደልጠወር መጽእ። ላኪን ኦሮት አካኑ ሰብተ ምን ገብእ ማፊ ተጥውር አለቡኒ። ከእተ ኑቅጠትከ እግል እምጻእ እግልከ ለትብለ ለዐልከ ለትግራይት ጥውርተ ወዐባይተ ልበሃል። እተ ዐባይተ እዋፍቅ ምስልከ። ትግራይት ዐባይተ ሙፍረዳት የም አለቡ ብዲበ። የምክን እግል ሐቴ ከልመት ሰብዕ ሰማን ለህለ እግላ። ዲበ ለዋፍቅ ምስልከ። ጥውርተ እግል ንበል ገብአነ ምን ገብእ ላኪን፣ ብዙሕ ክቱብ እግል ለህለ እግለ ቡ። መትሃግየተ እግል ልሽነኖ እበ እግል ልትሐበኖ እበ ብዲበ። ያ ሰላም። ኢዛ ካን አነ ሱዳን መጌስኮ፣ አነ ሱዳን አነ እብል ገብአኮ ምን ገብእ። ሱዳን ሊበል ማ ሙሽክለ። ላኪን ለሉቀቱ፣ ሉቀት ናይ እሙተ፣ ሉቀት ለመትነከር ናይ ሉቀት ቱ። ፈሰብአ ልርፍዓ ወሰብአ ልሽነ በሐቆ ትጠወር ቱ። ደረጀት ናይ ተጠውር እሊ ቱ። እተ አቢናሃ ላኪን ዐባይተ። ክቱብ፣ ያኒ፣ ክቱብ ረኤኮ አነ እብ ትግረ ክቱብ ብሰራሐ፣ ያኒ፣ ሽውኩል ቱ ዛቱ ለክልኤ መንሳዕ ልብል ክታብ እሉ ቀርአኮ። 1869፣ 1890፣ 1913፣ 1913። እትቀየር፣ ያኒ፣ እትሊ ወቅት እሊ ትግረ መክቱበት ዐለት። ለክታብ ቀርአኩሃ አነ። ያኒ፣ እተ ወቅት ለይ መክቱበት ለዐለት። እዘ ንሕና እግላ ለቀደም እዘ ለከትበው ምኖም እግል ንሒስ ወምኖም እግል ለዐል እግል ንግባእ ብና ለኢኮን፣ ያኒ፣ ሐር እግል ነቅብል በስ ብሰራሐ ክደ ክም ሽንገመን ሐር አቅበል ማለት ሐር ተቀበለ ሌት ብሰራሐ ያኒ። ንቅጠት ሐዳስከ እግል መረ ግርም ንቅጠት ተ፣ ለንቅጠት ሚ ተ፣ ብዕድ መስል። ሱዳኒ ትገብእ፣ ስዑዲ ትገብእ፣ አምሪኪ ትገብእ፣ ሉቃትካ ትትረሰዕ። ዲብ ተርጀመት ናይ ምን ብዕዳም ሉቃት ክል ዶል እግል ሉቃት ህይ ዐቦት። መሰለን እበ ናይና ኢከተብነ፣ ላኪን ቅሩብ ምነ ናይ ብዕዳም እንደ ተርጀምነ ትግሬ ልኡም እግል ትግባእ እግል ትትአመር። መሰለን ዲብ ብዝሓት ጃምዓት ናይ በረ ህሌ። መሰለን ዲብ ስዊስ ርኤካ ምን ገዲ፣ አልማንያ ርኤካ ምን ገዲ፣ ጥልያን ርኤካ ምን ገብእ፣ ክም ሐቴ ሉቀት ለትደረስ ሉቀት ተ። ዲባ ለዐበ ደረጀት በለት። እሊ ሄኒ እግል ሐዋና ዲበ። ናይና እብዳዕ ኢከለቅነ ደሐን። ዲብ ተርጀመት ሄኒ። አይ ሀላ ለንቆስ ዲብ እላ ዲብ አይ አካን ብትክት ህሌት ለልጃም ዲብ አብቱ ክል። አመ ጅማዕ ወላ ሐተ ሀይ እግል ንድመን ብና። ለሙጅተማዕ እግል ለሉቀት እግል ተጥዊራ እግል ልትበገስ ወዴት ምነ ሙጅተማዕ እግል ፍገር እግል ከይኮን። እብ ክታብ አና የምክን ቅሰት እንግሊዝ ዐጅበተና አና። እለ ቅሰት ዐጅበተና ትረያሕኮ አላ። ለሙጅተማዕዬ እግል ልቅረአ። አው መተ ሉቀቼ እግል ኡዳነ ተርጀምኩዋ፣ ክታብ ወዴኩዋ። ፈጅር ለሙጅተማዕ እንደ ነስአየ ቀርአየ ምን ገብእ። ክላ ክሳረት። እምበር ያኒ እንተ ክታብ እንደ አምጻእካ፣ ያኒ ሉቀትካ ተአዘብለ፣ ሉቀትካ ተአንፍ ሌክ፣ ልትወዴ ሌክ ማለት፣ ትልእመ ሌክ ማለት። ሉቀትካ ክታብ የምክን ርዋየት አው ቅሰት ዐጅበተክ እንተ ብእንግሊዝ እንደ ረኤክ እንደ ቀርአካ፣ አው ብዓረቢ እንደ ቀርአካ፣ ዲበ ሉቀትካ ትወዴ ሌክ ምን ገብእ፣ ለሉቀትካ እንተ ሉቀት በትሓብር ሌክ ማለት። አልአፍደል ላኪን ምን እሊ ወኬን አወል እብዳዓት ናይ ለትለብያ ሌክ ማለት። አድል ለትለብያ ሌክ። አወል እብዳዓት ናይ ነወትራ። ብሰራሐ ዘ፣ ያኒ፣ ተርጀመት ለለበጽሕ አለምና ንሕና። ለተርጀመ ሰቃፋት ናይ ብዕድ ትንሳእ ወለሰቃፋት ናይ ብዕድ ምስል ሙጅተማዕካ ተተአምሩ ሰኒቱ። ላኪን፣ ያኒ፣ ብዝሓም አለው ሙብድዒን፣ ብዝሓም አለው፣ ያኒ፣ ክታባት ለቦም። ዲብ ነሽር ወዲብ ጠባዕ ልብጻሕ ለኢቀድረ። ኢኮን፣ ያኒ፣ ንሕና ሕግላን ናይላ ናይ ከይትበት አው ሕግላን ናይ ሙብድዒን ኢኮን ለሉቀትና ክነ ወድየ ለሀላ። ለሉቀት ክነ ወደ ለሀላ ለሙጅተማዕ ምስለ ሙብድዒን ኢቀንጻኒ። ንሕሜትነ ሙጅተማዕ ኢበዝሐት እስታዝ? ወላሂ ኢበዝሐት። ኢበዝሐት። እግል መስለከ። ዮመቴኒ ሽወ ብርድ ዛበጥ ካላ፣ ዝላም ሰበት ከሬት ዲቡ። ኣይወ። ዝላም እውን ክሪት ኣለካ፣ ብትስዕል ኣለካ። ኣይወ፣ ኣይወ፣ ኣስመራ ዮም ብሰራሓ ብዝላም ከበቴና፣ ፋ ሕሜት ናይ ሙጅተማዕ ወልዱ ኣነ ክባ ሓሚሉ እዩ ከ። ተሓንቀቅኮ ዲቡ። ዝያዳ ሓሰይኮ ዲቡ። ወዲ ሰበት ጋር ከተሓንቀቅካ ዲቡ። ኣይወ። ሓተ ምነ ብዙሓም ልቡላ ቤት መሰካ ኣዳም እግል ይልቅራእ ኣከይ ለመድ ኣልመድናሁ ልትብለለት። ዲብ ራድዮ ሌጣ ሄናይ ቀሰስ ልትቀረእ። እዝን ሌጣ ሄናይ እግላእ ሸቄና ዲብ ለልሓልፈ ሰኖታት። ሳሕ። እግል ቅራኣት ኣልመዶት፣ ቅሰስ ናይ ኣጀኒት፣ ቅሰስ ናይ ምባያም ደራሳ፣ ቅሰስ ናይ ዓባይ እንደ ወዴና እግል ሙጅተማዕና ዲብ ቅራኣት ደረጀት ያብጻሕና። ወሮ ምነ ሕምቅ፣ ንእዝን ሌጣ ኣሽቄና፣ ሓንገል ያሽቄና ለልብል ፍክር ህላ። ረኣይካ ሚ ቱ ዲላ ኡስታዝ? ወላሂ፣ ከምሰሉ እግል ልግባእ ቀድር፣ ላኪን ለቅራኣት ኣሳሰ ሚ ትመስለከ? ቅራኣት ለጅነ ምን ንእሹ እግል ልመደብ ዲቡ። ወሊ ኣነ የምክን ዲብ መድረሰት ደረጀት ሰኔት ኣምጽአ ምን ገብእ ክታብ እዛ በሉ። እለ ክታብ ልግላ ሂቡ ምን ኣፍዖ ተአምር ተእሲስ ናይ መክተበት ዲበ ቤት ክታብ ረአስ ክታብ፣ ክታብ ረአስ ክታብ። ያ ሰላም። ፈእሊ ለክታብ ልግላ ሂቡ ሌኮ መክተበት ለአስስ እቡ። ኣነ ብሰራሓ መክተበት ቤት ዲብ ቤት መክተበት ዓባይ ቤት ክቱብ ተእፎ ምልእተ። እለ መክተበት ማ አሰስኩሃ፣ ያኒ፣ አልአወል ፈገርኮ ዲብ እብትዳኢ ዲብ ኣነ። ፈአብዕቤ ነሴኒ ወት መክተበት ጌሰው ሰለስ ክታብ ዛበኢ። ያ ሰላም። እሎም ሰለስ ክታብ ምን ሰንዱቅ ዲብ ሰንዱቅ ምን ሰንዱቅ እንደ ከርዮም አክር ርፉፌታይ ወዴኮ እግሎም። እሊ ርፉፍ እንደ ወስክ ቱ ክታብ እንደ እዛቤ ክቱብ ሀድየት ነመጸኒ ዮም ሌለ ማሻአላ መክተበት ዋደር ሌኮ። ፈዛና እቀሪእ ብሰራሓ ቀራህ ቆብለካ እቀሪእ። ዲበ አምር ክቱብ ለምጽእኒ ቅራአት ቱ። ወዲበ ቅራአት ለሸጀዐኒ ህንሚ ቱ። እሎም ሰለስ ክታብ ለአብዕቤ ለዛቤ ሙልኤቱ። ትሊ፣ ትለ፣ ትለ ተጅርበት ሰኔት። ኣለብጻሁን፣ ኣይወ። ፈአዘ ለሕጻን፣ እለ ቅሰስ ናይላ ኣጥፋል ለቤልካሁ። ቅሰስ ናይ ኣጥፋል ጅነ ቀደምለ ስካቡ ቅሰት ምን ቀርእ እግሉ፣ ዲብ ስካቡ ሐተ ለለቡ። ግላ ዲባ ስካብ ሀኒ፣ ስካብ ሰኒ ግለ ስካብ ሰድዩ። ኣምር ለይከ? ወባሁሜኒ ለቅርኣት ግልል መትቀድር። ፈፍዕለን ናይ እዘን ሌጣ ግላ ቅርኣት እለ ወድዩ። ዮሮት የቀርእ፣ ያኒ፣ ኣይዋ። ኢዛ ካን ኣና ቅሰስ ፈተወ ኮን ገቢ፣ ቅሰስ ዲብ ራድዮ መጸኒ ገብአ ምን ገቢ፣ ለቅርኣት ሽወያ፣ ሐቆ ለአዳም ሰኒ ለምደያ፣ ሽወያ ምትዕበታ። ፈወረት፣ ግልል ማደም። ኣይዋ፣ ኣይዋ። ወረት መኸደት ነወቀለብ ምን እሰማዕ ሀይሰን ልብል። እሊ ሄኒ፣ ያኒ ብሰራሐ ዝሊ ለቅሰስ ናይ ራድዮ ልብጠር ባህለት ይኮኒ። በስ ላኪን ለቅራአት አው ለቅራአት ለጅኒት ትለ አጅያል ለመጽር ሀላ። ያኒ ምን ንእሹ ዲበ ቅራአት ምን ረቢ ለሐይስ። ወምን ስምዓት ሄነ ቅራአት ለሐይስ። ጠብዓን እንሳን ለቀሪ፣ እንደ ልጠወር ሐንጎል እንደ ለፋይሕ መጽእ። ፈቅራአት ፍዕለን ደሩርየት። ማዕና እንተ ለክልኤ ንቅጣት ክል ዶለት፣ ያኒ ቅራአት መፍትሕ ናይ ክታበት ተ፣ ወህግየ ህዬ ስምዓት ህዬ ህግየ መፍትሕ ናይ ህግያ ቶም ለልቡላ ዲባ ትረክዝ እየ ሌካ። ኣይዋ። ዲብ እሊ ወክድ እሊ ትግራይት እግል ኬትበት ክም ዒን እተይ ኢኮኒኒ። ወእብሊ ክል ዶለት ያኒ እተይ ለኢትረክብ ምና እግል ሚ ትትዕብ ድያ ለልብል ሀላ። ላኪን እበ ሐተ ጀህት ያኒ ህግያካ እግል ተዓቤ ገአካ ምን ገብእ፣ ህግያካ እግል ትጠውር ገአካ ምን ገብእ፣ ህግያካ ዲብ ደረጀት እግል ተብጽሐ ገአካ ምን ገብእ፣ እግል ትክተብ ዲብካ። እብሊ ኬትባትና፣ ሙጅተማዕ ተሐመ ዐልካ፣ መአሰሳት ከማን ሀላ እግል ለተሐመያ ለብዲበን በህለት፣ ኩሉ ህላ፣ እትሓዳት ህላ፣ መአሰሳት ናይ ተንዚም ህላ፣ ብዕድ ህላ፣ ውዛራት ህላ። እግል እሊ እግል አትናየቶት፣ እግል ዓበዮት ህዬ ዶረን እግል ልዕቤ ከፎ እግል ልግባእ ብዲቡ? ወላሂ አዜ፣ ይምክን ልባ ምና መጃል ናይለ ፈን ለንሳለን ሐቴ ውዛረት እዕላም ህሌት፣ ጀብሀት ሸዕብየት ናይለ ሰቃፈት ሀላ፣ ወብታሊ እትሓድ ሸባብ ሀላ። አዜ፣ ሸቄ ሀላኑ ኩሉ እግል ኢቲበል ጋሊ ትርኤ። ዋጅቡ ወዴ ኢላን አው ሸቄ ህላን እግል ድወል ትርኤ። እዚ ይምክን፣ ውዛረት እዕላም፣ ሙሰልሰላት መውል ህሌት፣ ሙሰልሰላት እለ ትወዳ ህሌት። ኦኬ። እትሓድ ሸባብ፣ እዚ ዲብ ኩሉ አቃሊም ቱ ወለ ዲብ እቅሊምና ቱ ባዕርፍ። እተ አቅሊምና እትሓድ ሸባብ ሽቁል ፈናን አው ሽቁል ነዲፍ ሸቁር የኮም። እተ መዳርስ ተሓዝ ከረው። እተ መዳርስ ነትከረው፣ ምነ መዳርስ አጀኒት ሙብድዒን መዋህብ ናይ ፈን ለቦም። እግሎም ለአፈግር ሀለው። አሃ ዲብ ሙናሰባት ልግባእ ወለ ገይር ሙናሰባት ገለ ሙሳበቃት ወዱ እግሎም ወገለ ጀዋይዝ ለአትናዩቶም ሀለው። እሊ ግለ ፈን ግለ ጠውሮ ቀድር። ያኒ ኦሮት ክባእ ለመልክ ሉቀቱ። የምክን ዲበ መድረሰት ዲበን ህሌኮ አና፣ ያኒ አጀኒት ሕና ነአምሮም ለይዐልና፣ እትሓድ ሸባብ እነ መጸው፣ ምስላ እትሓድ ሸባብ ናይላ እቅሊም ዐንሰበ እነ መጸው፣ ምስላ መድረሰት ሐቆ ወደው፣ ያኒ አጀኒት ረከብ ንሕና አጀኒት ሙብድዒን። መረት ሐቴ ናይ ዞባ፣ ናይ እቅሊም ካምል ሙሳበቃት ናይ ቅሰስ ወደው። ፈአና ወሮት ሻምበል ልቡሉ ለቅሰስ ክም ንርአት ላከውን። ለቅሰስ ከም ርኤናሁ ብሰራሐ ያኒ ቅሰስ ፈናን ረከብነ ዲቡ። አጀኒት ሙብድዒን ረከብነ ዲቡ። ሰላም። አይወ። ከአዜ እብሊ ካሊ ዲብ ውዛራት እግል ንምጻእ ለአትናያት ዐለ ጡል እግል ለህለ ዲቡ። እግል ሙብድዒን፣ እግል ኬትበት። አዜ የምክን ገሌ ሙሰልሰላት ውዛረት እዕላም መወለቱ፣ አፍላም ውዛረት እዕላም መወለቱ። ያኒ ብሰራሐ ያኒ ዎሮት እግል ልሕመከ ኩሉ ኩሉ እብ ዋጅቡ ቃንጽ ይሀላን ለሙአሰሳት እግል ሊበል ሽወየ ትከብድ ለአኑ ንርአ ህሌና። ላኪን ዝያደ ንተምኔ። ዝያደ ንተምኔ። አዜ የምክን አነ ቅሰስ ብዬ፣ እለ ቅሰሴ ዲብ ክቱብ እግል ልግባእ አው ዲብ አፍላም እግል ልግባእ ሐዜ። እግል ኡደዩ ላኪን ኖሼ ኢቀድርነ። ያ ሰላም። አው ኦሮት ረአስ ማሊ እንደ ትረከበ፣ ኦሮት ምና ቅየረት ለቡተ ሉቀቱ እንደ ትረከበ፣ ቤት ለምጅተማዕ ምጅተማዕ ብለካ አልኮነ። ኦሮት ንሓደ መዘብጠለይ ክታብ አነ መውሉ ከክታብ ወዲያ ለቀሰትከ ለልብል ምን ልትረከብ፣ እብሊ ተትጠወር ሉቀት ያ ሰላም። አሕመድ ጅምዕ። ያ ሰላም። ሓይሳም ወሓይሳት መጣብላትና ምስል እስታዝ እብራሂም እድሪስ መሐመድ ክርቢት ህሌና። ቀሰት ናይላ ክታብ እግል ነቅብላቱ፣ ተለፎናትና 12 24 54 ተክምስለማ 12 24 74 እግል ተእተስሎ ለተሐዙ፣ እግል ተእተስሎ ዲብና ትቀድሮ። እስታዝ እብራሂም ሐተ ምና ለዳጋምካ እግልዬ፣ ቀሰት ናይ እላ ክታብ እላ ሓሪት እብ ሓሪታ ትብል። ዲብ እለ ክታብ ነቅብል። ሚ ተማም። ተዐዴ፣ እብ አያ መጸት፣ እብ ቀፈሽ ስም ወዴት? እለ ክታብ በና ቀደም ከም ሰነት ካትባነ። ቀደም ከም ሰነት ከተብኮ እለ ክታብ እላ ወእግል ዲብ ውዛረት እዕላም እተ ናይ ኢደት ትግረ ለበርናምጅ ዲብ አብጻሕክወ። ወልምህም ርኤት ወእግል ትትቀረእ ቱ ቤለው ከበተወ ወትቀረአት። እብ ሶት ሙሰ መንደር። አወል እትለ ክታብ እንዴ ኢመጽእ፣ አነ እግልዬ ከም ኬትባይ አሳሰን ከልቀውከ? መደወን ናይ ነጃሐ ለዘብጠ ወድ መንደር ቱ። ሰራሐ ያኒ። አው ውዛረት እዕላም ብስፍ ዓመ ወድ መንደር። ሰማዕና እግል ህለ ሰእየት ይወዴ። እንሻአላህ ሰማዕና ለለ። ሚ ሰማዕና ለደሐን ቱ ሐምደት ገጽ ኢትግባእ። ሚ ሰማዕና ሐይስ። ከማይ ነፍሐ አልኮል አያም ለህያና። አወል ቅሰት ንጸበጥ ከሎ መጸኮ። ፈእተ ወቅት ላይ እዘከር ስሌማን ዑስማን ዐቤ ተለፎን ብነ። ሀሎ። ሀሎ፣ ሰላም ዐለይኩም። ሀሎ። ሀሎ፣ መርሐባ። አህለን ወሰህለን። ምን? ሙሳ መሐመድ አነ። አህለን እስታዝ ሙሳ፣ እንደ ለሐምዱከ ነፍስከ ተለው ትቤ። እስታዝ ሙሳ ዎሮ ምና፣ ዎሮ ምና አብ ትግራይት እንተ። ያ፣ ያ፣ እዚኣ 30 ሰኖታት ለገብእ ዲብ ክርን ገቢል ወፍንቱይ ህዬ ዲብ በርናምጅ ፋግዖት ለበዝሐ ቀሰስ እበ ጥዑም ክርንካ ሰምዐናሁ። ሰልፍ ልሰአለካ እባ፣ አምር ክቱብ ትግራይት ከኦ ትርእዮ ክም ዎሮ አብ ናይ ትግራይት ለናስአካ? አወለን፣ ሽክረን ኡስታዝ አሕመድ ጅምዕ። እታ አብ ትግራይት ለስኤልካሀ፣ ያኒ፣ ለበድረውኒ ዲበ ብዝሓም ሰበት ህለው፣ ደሐን፣ ወድ ትግራይት በለኒ፣ እታ ትቀልል እግልዬ ወመቅደረቼ ህታተ። ሳንየን፣ እግል ኡስታዝ እብራሂም እድሪስ ክርቢት እንደ ዐደምኩም ከማን፣ እብ ክሱስ መቅደረቱ ወለአፍረዩ እግል ትስኦሉ፣ ምስል መጅተማዕ ዝያደት እግል ተትአምሩ በክት እብ ሀይብኩም እግል ሐምድ እፈቴ። ካልእ ተሰአልካ፣ አምር ክቱብ የትግራይት፣ ጠብዓን፣ አምር ክቱብ እምብል እንደ ህሌና ብዘሕ ቱ፣ ላኪን እታ ቅሰስ ለሐጪር ወምግባይ ወደይም ሐቆመ ልትሃጀ ጠብዓን እብ ህግየ ትግራይት፣ ብዝሓም ሰብ መቅደረት ብነ እግል ኒበል ይእንቀድርኒ፣ እታ ከቦት ለሀላ፣ ብዙሕ ካድም ለለአትሐድዩ፣ ላኪን፣ ለሐገቲትመ ለኢለትረክብ ምኑ ህዬ እግል መስተንስየት ለትጸበጥ፣ እግል ታሪክነ ለሸሬሕ፣ እግል ዓዳትነ ለሸሬሕ፣ እግል አስልየትነ ለትሐብር፣ እብ ግብአታ፣ ወእትሊ መራሕል ለትሐለፈ ናይ ግድለ ተሕሪር ልግበእ ወናይ ሕፍዘት ስያደት ወጠን ዶር ለዐለ እግሉ እብ ግብአቱ አካነ ዐባይተ ወቀቡልየቱ ከማን ብዝሕት ከምነ ጀሀትላ ምጅተማዕ፣ ላኪን ብዞሕ ሽቅል ታርፍነ ክምሰል ሀላ ወልሰዕ አሳከቦት ክምሰል ህሌና፣ እግል ታጌ አው ረአየ እግል ሀብ ቀድር። ብዕድ ሰኣል ምን ያለከ ሙምክን እታ ናይ ኡስታዝ እብራሂም ክርቢት ርኤነ ምን ገብእ፣ ዲብ እለ ለተሐለፈ 31 ሰነዋት ዲብ ራድዮ ክርን ገቢል እብ ሀለዮቼ ወናያ ሸቃላይ እብ ግብአቼ ዝያድ ምን 25 ለገብእ ቅሰስ ሐጫይር ወምግባይ ቃርእ አነ። እሊ ቅሰስ እለ ዘርኤናሁ ምን ገብእ፣ ሰሪ ገለ ሙምክን ዕልብ እግል ልግበእ ቀድር እንዴ ኢኮን፣ ሙምክን ክም ቅሰት ለቅሰት ከማን እኳዕቱ እግል ቲበሉ ኢትቀድር እግል ልግበእ ቀድር፣ ላኪን አሳናይ ሰበት ገብእ ዲቡ፣ ጅህድ ለሀበት ሰበት ትትከዐ ዲቡ፣ እግል መተንስየት ክምሰል ለዐጅብ እግል ልግበእ ሐቆ መጽአ፣ ብዞሕ ካድም ገብእ ዲቡ። ዐለ ደርብ ልሜሳል ቅሰት ረሕለት አልአሕዋል ናይ ኡስታዝ ጬዋይ ዐሊ ዑመር የዝኩሩ ብልኸይር፣ 12 ሰፍሐት ዲብ እንተ ማጽአትናተ፣ ምን 12 ሰፍሐት ዲብ 89 ሰፍሐት ወቀልናሀ በህለቱ፣ ምን ትግራይ ዲብ ዐረቢ፣ ምን ዐረቢ ዲብ ትግራይ እንደ ተርጀመት። አይዋ። አዜ ለቀሰስ ለመጣና ሰሩ ገሌ እብ ትግራይት ገብእ እንተ ሀለ፣ ሰሩ ገሌ ምን ትግርኛ ዲብ ትግራይት ለተርጀማ፣ ሰሩ ገሌ ምን ዐረቢ ዲብ ትግራይት ለተርጀማቱ። እሊ ቀሰስ እሊ፣ አና ቱ እግል ኢበል ኢቀድርኒ፣ ላኪን እተ ፈረዕ ሰበት መጽእ፣ እት ሬድዮ ሰበት መጽእ፣ ወሬድዮ ሰብ ሰበት ብዲበ እብሊ ለልትአየስ ጅህድ ብዘሕ ገብእ ወኦሮት ምኖም እግል ዐልብ አቀድር እግል አርወሐቼ። አዜ ኩሉ አሳናይ ለገብእ ዲቡ ለበዝሐ ሰሪ ገለ እስክ 75 ምን ምእት ለገብእ አሳናይ ለገብእ ቱ። ሰሪ ገለ ሰር እብ ሰር አሳናይ ገብእ ዲቡ። ወእላ ቀሰስ ምን እስታዝ እብራሂም እድሪስ ክርቢት ለመጽአ አሳናይ ለኢገብእ ዲቡ ኢገአ ምን ገብእ ለብዕድ ኩሉ እዴ ናይ መዳሊት ወመቀድመት ለኢትሐልፍ ዲቡ ይሀለ። ከም እግል ኢበል ሐደ እስታዝ እብራሂም፣ ረቢ ዕምር ጡል ለሀቡ ኦሮት ምና አዜ ለፈሩ ለህለው ወምን እለ ወሐር ዲብ ቅርበት ነሳፈት ናይ ባነ ሰእየት ናይ አምር ክቱብ ህግየ ትግረይት እብ ሐኩ ልግበእ፣ እበ ለልሐርዩ አርእስ ልግበእ፣ እብ ትንክሪ ልግበእ፣ እብ ለጥሙ ልግበእ፣ እብ ሕሩይ ከሊማት ናይ ህግየ ትግራይት ልግበእ፣ ለኢትፈተሸት ለልሐንፍል፣ ሕውስ ሕውስ ለልአመጽእ፣ ወጂበት ወጂበት ለልአመጽእ፣ ምን የከተ ሰለስ ቅሰተን ለእለን ቃረ አነ ዲብ ሬድዮ ምን ተአነብተን እስክ ከልሰን፣ ፈጥን ኢልሀይባካኒ ወቅሰት ክምሰሌሁ እግል ትግበእ ባ፣ ቅሰስ ሐጪር ክምሰሌሁ እግል ልግበእ ቡ። ሐቆመ አንበትካሁ በስ እግል እኮልስ ብየ ለትብል ረቅበት እግል ተህሌ በ። ውሊ ህዬ እብ ቃኑን ሌጠ ናይለ አምር ክቱብ እንደ ኢገብእ፣ ዲብ ጠዕሙ፣ ዲብ ለዘቱ፣ ዲብ ሐብኩ፣ እት መካሪቱ፣ እተ ለልሓልፈ ርሳለት ሰበት ለአስተንክብ። እስታዝ እብራሂም ሐቶ መውሁበት ህሌት እግሉ ዲብ እሊ፣ ውለ መውሁበት እላ ክም ናዩ ክብት፣ ክም ናዩ ርዝቅ፣ ክም ናዩ ነፌት፣ ወክም ናዩ እግል መስተቅበል አዳም ለለአቀምጥ ቱ በ ወባል ለከረ ዲበ ክምሰልተ እንደ ፈሀማ፣ ዝያደት ሽቅል ለአትሐዜ። ፈሰለስ ቀሰተን ክምሰለ እግለ ብዕለ ቃሪ ለአነ ቀሰት ሰለስ ገበይ ወካልአይት ቀብር፣ አርወሐት ምን ቀብር፣ ሳልሰይት መምክን እስታዝ እብራሂም ለአስተንሴኒ ምን ለሀሌ አናመ ለሐንገል ሓሪት እብ ለእብር ሀለ ከንትረሰዕ ሀሌና። ሓሪት እብ ሓሪት ልሰዕ ሀሌከ ወንሰእ ዲብ ሓሪት እብ ሓሪት። አላህ ይባረክ ፊክ እስታዝ እብራሂም። እንሻአላህ ሾከት ገበይከ ተአወለት ምንከ ወምደት ዕምር ለሀበካ። ፈእስታዝ እብራሂም እድሪስ ክርቢት፣ አነ ርምዴት ቱ እብሉ፣ ክመ ለአቅቡመ ኢኮን ክርቢት አዳም ምስል ዲብ ብዕድመ ወስፋ፣ ላኪን እግል ህግየ ትግራይት ርምዴት ምድር ቱ፣ እግል ህግየ ትግራይት ንጻፍ ቱ፣ እግል ህግየ ትግራይት መሕደር ቱ፣ እግል ህግየ ትግራይት መአከብ ቱ፣ እግል ህግየ ትግራይት ታጅ ልብ ሸኖ ቱ። ሽኩረን ኡስታዝ፣ ሽኩረን፣ ብዝሓም ሽኩረን። ህለው እግሉ ለመስሎ፣ መምክን በክት ኢረክበው እግል ልግብኦ ቀድሮ። ወመጅተማዕናመ ሄኒ ሕዱድ እግል ልግበእ ህግያካ ቀድሮ። ጥዕምተ፣ ላኪን ዳይሬክተር ወክድ ለሓጭር ምየ ለምስል ኡስታዝ እብራሂም የክሎስኮ፣ ላኪን ህግያካ መራ ለትትባተክ ኢኮ ኡስታዝ። ሽኩረን፣ ሽኩረን ኡስታዝ ሙሳ መሐመድ አድም። ላ፣ ላ፣ ዓዲ፣ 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 ዓዲ። በስ ክመ ለተምር ናይ ስቱድዮ ጠባይ እንተ ሰበት ተምሩ። በስ ቦልየ። ሽኩረን፣ ሽኩረን፣ ሽኩረን ኡስታዝ ሙሳ፣ እንታመ ረቢ ልጽበጠከነ እንሻላ ወረቢ ለትሀሌካ። ወአልሙሂም አነ ደረሳይ ናይኩም አነ፣ ያኒ ኩሉ ለእግሉ ለሰኔት ለሀለቸ ምንኩም ለነሰእኩት። ሽኩረን ይባ፣ ሽኩረን፣ ሽኩረን። መርሐባ። ዝያዳ እንታ ሰበት ተምሮቱ፣ ለምሮ ሊአና 25 ቀሰስ ከምሰል ቀርአ፣ 25 ቀሰስ ምኑ፣ ብዙሕ እስክ ዮመቴኒ ሸዓብ ትግሬ አው ሙጅተማዕ ናይ ትግሬ ዲብ ልትራስዖ ቀሰስ ከምሰል ሀላ አሰሌነ። ዲብ እለ ክታብ ግና አበል ግን ወክድ ነገይስ፣ አይወ፣ እንደ ልትከለስ ገይስ ሀላ ቤለው ወእንተ ክመ እስታዝ ሙሳ ቤላ ነጻፍ ወርምዴት እንተ ግና ክልሳካ ይንቃድር ርምዴት ይትትከለስ ይትትነቀል። ኦኬ። እለ ክታብ ከፎ ተሐለፈት? እለ ክታብ እላ ክመ ለቤለካ፣ ሙሳ መንደር ለዶር እንደ እብ እንደ ንትሃጌ አተሰላ። እለ ክታብ እላ ሙሳ መንደር ቀርአየ ዲብ እዛዓት ወተቅሪበን ሰነት ነስአት። ሰነት ነስአት ወእብ አዳም ሰኒ ከብተ ክም ረክበት ዲበ እሉ ወዴኮ ሙቃበለት አመርኮ አነ። ፈእለ ክታብ አክር እብ ጅሁድ ናዬ ወገሌ መልህያምዬ እንሰዴከ ቤለውኒ እግል ንጥባዕ ክም ሐሰብና፣ እንሰር ቀለ ዲብና ወእንሰዴኮ ዲብ አልቃሂረ ትጠባዕ በህላ። ፈአና ዲብ ሙክተሰር ክልኤ ሰለስ ሰፍሐት ለወዴኮሃ እለ ክታብ ዲበ ውዛረት እዕላም ለአኮ፣ ያኒ ዲበ ሳንሱር እግል ትግባእ። ሳንሱር ገብአት ወእለ ክታብከ ትጥባዕ ትቀድር ትበህልኮ። ወኸላስ አልሙሂም፣ ላኪን ለካቨር ምን ትትቀየር ሰኒ ወዐለ። ለቅላፍ ለናየ። ለቅላፍ ናየ። ቅላፍ ናየ ምሽክለት አለቡ ነንቀይሩ ቤልና። ከአዜ ለቅላፍ ከም ቀየረ፣ እበ ቅላፍ ክምሰል ቅላፍ ተ ውዛረት እዕላም ክም ለአኩሁ፣ ቀራር ጀዲድ ማጽአነ ለከ ለክታብ ትጽናሕ በህልኮ እስክ ዮም እጸንሕ ህሌኮ። ለክታብ ህሌት ለጠበዐት ክሪት ህሌት ክውንት ህሌት። ፈተስሪሕ እግል ነበከ ለክታብከ ትወዘዕ ጸበር ሰበት በህልኮ እጸበር ህሌኮ። ሊኮን ለክታብ ጃህዘት ህሌት ወዱሊት ህሌት። ሰነት 2021 ክምሰል ጠበዐት ዲብ 2000 ዲብ አልቃሂራ 2021 ጠበዐት። ለአወለይት ጠብዐት 2021 ዲብ አልቃሂራ ጠበዐት በለቱ። ህታተ ለአወለይት ተ። አወለይታ ዳር ነሲም ልቡሉ። ዳር ነሲም ነሽር ወተውዚዕ ዲብ አልቃሂራ ጠበዐት፣ ወጠብዐትመ ህን ጠብዐት ፋክረት ተ፣ ግርምት ተ፣ ወለክታብ ምን ኢሽ ኢኮኒ፣ ዲብ 200 ሰፍሐት ለትገብእ ተ። 200 ሰፍሐት ለትገብእ። ፈእለ ክታብ እለ እግል ሚ ቱ አዜ ለትከረዐት ምን እቤ፣ የምክን ዲብ ውዛረት እዕላም አው እት ራድዮ ሰበት ቀደመት፣ ለውዛረት ዙቢተ እግል ኢትግባእ ለልብል በሊስ ተሀይቤና አነ። ውዛረት እግለ ክታብ ኢዛቤታኒ። አነ ለቅሰት፣ ያኒ አትናያት እትሀየብ ዐልኮ አነ። ዲብ ሐተ ቅሰት 160፣ ዲብ ሐተ ሐለቀት 160 ናቅፈ ለገብእ ልትሀየበነ ዐለ። እሊ እግል አትናያት ቱ። ለቅሰት ናይካተ። ለሶት ናይለ ራድዮ ላኪን ለናይከ ምልከ ኢኮን። ለቅሰት ላኪን ምልካት ተ ለሐዜከ ትወድያ እንደ ትባልኮት ለቅሰት ለአልዋድያ አነ። ወብለ ቅሰት እስከ ክሪት ህሌት። ወብለ ቅሰት ክሪት ህሌት ወጸበር ህሌኮ አናመ። ለወክድ ንገይስ ሀላ፣ ሙምክን ተለፎን ለአቱ ዲብነ ገብአ ወክድ ምን ሀላ፣ ክም ኬትባይ ወክምሰል አዲብ ዲብ ብዕድ መጃላት ኢጀረብካኒ። መሰለን እሊ አፍላም ለወዱ ነሐር እንደ ዛብጣ ፍልም ለወድያ አው ሄኒ ብዕደት ክታብ ሰለስ ክታብ ክምሰል ብካ፣ አርወሐት እስክ ቀብር፣ ሰለስ ገበይ ወእለ ሄኒ ሓሪት እብ ሓሪታ ሰለስ ቅሰት ዲብ ራድዮ ክም ብካ ወብዕድ እስከ ደክሩ ኢላላ ዲበ መክዘንካ፣ አይወ። ዲበ እንድባካ ብዙሕ ክም ሀላ ነአምር። ላኪን ዲብ ብዕድ መጃላት ክምሰል ፍልም፣ ክምሰል አሽዓር፣ ክምሰል ሕላይ ለጀርባ ለእግልሚ ዲብ ምግብ እለ ክታብከ ለርኤኮን ብዙሓት አሽዓር ሀላ። መምክን ዲብ ሽዕር ከማን ቅድረት ክምሰል ብካቱ ለለርኤ። ተማም ሀመ ጅመ፣ ለክታብ እብ አሽዓር ለተሌት ተ፣ ሸክስየት ሻዕረት ህሌት ዲበ። እትሊ ክታብ ነፈር ሻዕር ሀላ፣ ያኒ ዐገብ ልብል ወለሐምድ እበ አሽዓሩ። ወለድገ ዲቡ ነብር ከማን ገሌ ልትጸበሮ ምኑ። አዜ አሽዓርመ እከትብ አነ፣ ገሌ ፈናኒን ገሌ ሐልየት ካትብ አነ። ወእምበልሁመ ገሌ ቀሰስ እንደ ትከተበ ለትከረ ሀላ። ክማ ለቤለከ፣ ያኒ ኦሮት ሻከት ገብአት ምን ገብእ ሻከት ሼክፎት ተሐዜ። ፈለቀዳም እንደ ፈግረ ለሓል እግል ልፍገር ሰበት ኢቀድር ለሓርመ ክሩይ ሀላ። ፈእለ ክታብ እለ እንሻአላህ ብዳየት ተ። ወአዜመ አነ ወዐድ አቴ እለ ክታብ እለ እተ ለሐዜ በጽሐት እግልዬ ምን ገብእ ካልእ ሳልስ ክታብ ወብዕድመ ዲቡ እግል እሽቄ በርናምጅ ሀለ እግልዬ። ብዕድ ሚ ትበለት ከፍላም እግል ትሽጌ? እግልሚ ሙሰ መንደር ክመ ለቤሌና ምና ለመጽአ ቀሰስ ዲብ እለን ለሐልፈያ 31 ሰነት ለመጽአ ቀሰስ ናይ ትግራይት ዎሮት ምና እብ ኩሉ እብ ክታበቱ፣ እብ ከሊማቱ፣ እበ ለከልቆ እብዳዕ አው ፈን ለሔሰው አው ለፈደበው እንዴ ኢትወስክ ዲቦም አው እንዴ ኢተአረትዕ እግሎም እባከ ለትቀርኦ እግል ተአትምማ ለትትናየት ትቤሌና። ክእኒ ቅድረት ለቡ ዲብ ብዕድ መጃላትመ እግል ዐውቀ እግልነ ነሐዜ። ፈዕለን አዜ፣ ወድ መንደር ባረከላሁ ፊክ ለሐምድ ፈተል ኢኮን። አነ ብሰራሐ ለቀሰስ ናየ ንቀርኡ፣ እብለ ራድዮ እንደ ከሬኮ እብለ ለክታብዬ ረአልኮ። ያኒ ለአትማቅር ዋስክ ወለአሰኔ ቱ ብሰራሐ ያኒ። ጭዊት ለአሰኔ ወለአረትዕ። ላኪን ኩሉ መረት ለወዴ ወዴኮ ኢልብል ኢኮን ህቱመ ብዙሕ ለአሳነ ዲብ ዐለ ለቀሰስ ናየ። ፈአዜ እግል አፍላም ለገብአ ሀለ እግልዬ አነ ጃህዝ። ብሰራሐ ያኒ ለከተብኮ ዲብ ሲናርዮ ለትከተበ ሀላ። ያኒ ቀሰስ ጀዲድ። ለቀሰስ ለቀዳም ከማን ገረ ዲብ ሰር መሸኮ ምኑ ዲብ ሲናርዮ ናይ ፍልም እንዳ ቀይሩ። ወላ መሽገኒ አምሩ ሌከ። ገረ ትመሽግ እንደ አትመምክዋ ሐቆ እተ ለሐዜ ምን ግልስ ዜኒ ቱ። አይወ ምን ግልስ ዜኒ ቱ። አው ጀሀት ኢተአምር ወኖስከ ትውዴ ትቀድር። ሰበት እሊ እትመና ክማ እምበል ለዐልና ኦሮት ነሐሮ ለዘብጥ ሀለ ምን ገብእ፣ ምነ ውላድላ ቀውምየት ኢቃወም ገበርት ለሙአሰሳት ለውዛረት እዕላም ልግባእ፣ እትሓድ ሸባብ ልግባእ፣ ጀብሀት ሸዕብየት ልግባእ፣ ያኒ ሎመ ሄኒ ምስል ለወድው ለህለው ዝያዳ እግል ልወስኮ እትምነ። አነ እንዴ ኢነከልስ በላሊሶት ድንያ ዕዛል ምሰ ወፈጅር ገለ ሸርብ ለረእሱ ወገለ ቀይብ ወለሐድር ወገለ እዜ ብንና በናተ ቀበ ሓድገት ወዕዝር ዎሮት ክልኦት ለኢኮን ድጌ በሃሉ መሳፍር። ምነ አሽዓር ግሩም ለርኤኩ ዲያ ብዙሕ አሽዓር ብዲባ። እምበሌሁመ ሄኒ ገመኔ ምጣለቆ ኢኮን ለሔልፋይ ገበይ ሀርማ ከለል አዳም ኢኮኒ ምስል ማልቅ ካራማ። ወምንሕት ንዋይ ኢኮኒ ለክምራት ቀጡማ፣ በጀጎተት ኢኮኒ ለቀሊላይ ህርጊ ለዓምማ፣ ወሕነ ጥዌ ኢኮኒ መሳርያይ አፍካክ ለሓግማ። ሐተ ለከሊማት ለእሉ ትትናፋዕ አነ መራት ዲብ ፈን ናይ ትግራይት፣ ትግራይት እክል ኢድቅብት ክምሰልተ ለለርኤቱ። አነ ወክድ ታማ ልብሉኒ ለው፣ ምነ ዔላ ናይካ ክልኦት ስንኬርባ ህርው ሰሌኮ። ካልእ ምዕል እብለ ፈይሓ ለእንወደዲ ወክድ እግል ህሌቱ፣ ዲብ ደንጎበ ፈናኔን እግል ልትናየቶ ለትብለ ሐጫር ከሊማት ህሌት ምን ገብእ። ፈናኔን ልትናየቶ አወል ምእብል ለፈናኔን ሰኤት ኢልብተኮ። ብሰራሐ አነ ጀኒት ሙብድዒን አጀኒት ጀዳይድ ረሌኮ። እሎም አጀኒት እሎም፣ ያኒ ሰኤት ኢልብተኮ። ልዋስሎ፣ ልሽቀው፣ ልውደው። ለአኑ አዘ ደሞ ወደ መስለ ገለ ፍክረት መእተኒ ምን ገብእ፣ ዲብ ንኢሽ ወረገት ኖተት ወድየ ወከርያ። የምክን ሽሁር ትትረሳዕ፣ ሰነዋት ትትረሳዕ። መዕለ ክም መጸት ትትከተብ። መዕለ ክም መጸት በርዶ ዲብ ክታብ ትግባእ ወትፍልም ትግባእ ቱ። እለ ሰእየት እባ ኩለና ምስል ንዋስል እብል። ሽክረን ኡስታዝ እብራሂም እድሪስ መሐመድ ክርቢት፣ እበ እለ ሀብካናቱ እምትሓናትካ እንደ ሐደካ፣ ምን ወክድካ እንደ ካፈልካ፣ እግል ምጅተማዕ እለ ሐብሬ እለ እግል ተህብ እብ ምጽአትካ እግል ሐምደካ ፈቴ። ሓይሳም ወሓይሳት መታቅብለትና ምስል ኡስታዝ እብራሂም መሐመድ ክርቢት ኬትባይ ወሙደርስ ለወዴናሃ መቃበለት ቴራብ ዲእለ ታመት ህሌት። አስክ ብዕድ ጋሻይ ንትራከብ። ደሐን ወሰላመት።